ၶမ်ႈဝႃႈၼႃႇလႅၵ်ႈၶိုၼ်ႈၼႂ်းတၢင်းမုင်ႈယႅင်ႈလွႆမႃး ဢေႃႈ ပီႈၼၢင်းၶႃႈ သူမႃးတီႈၼေႃႈ ဢေႃႈ ပီႈယိင်းဝႃႈ သဵင်လိၵ်ႈယိင်းၶႃႈ မႃးဝၼ်းဝႆး ဝၼ်းလင်ၶမ်ႈၶိုၼ်းၼႆႉ သဵင်ငိုၼ်းငွေမႃးၶႃႈ ပၼ်ၼၢင်းၼႆႉ သပႃႇၼႃႇၼႃႇ။ ၼႆႉ ပီႈၼၢင်းႁူမ်ႈမိူဝ်ႈ ပီႈၼၢင်းသဵင်ဝၢင်း ပီႈၵဵၼ်ၸဝ်ႈၼေႃႈ ဢေႃႈ ၼွင်ႉပီႈသုမၢင်ႇၵလႃႇ ၽၵ်းၵႃႈပၼ်ပီႈဢၢႆႈ ပီႈၼၢင်းသတၢင်းသဵင် ဢၢႆႈပေႃႈၵႅဝ်ႈသႃႇယႃႇ သိူဝ်မုၼ်ႁွင်ႇ။ ပီႈ ႁႂ်ႈမီးတီႈလူႉတီႈသုမ်းၼႃႈပီႈၼႃႈ ၸိုင်ႁႂ်ႈမိူၼ်ၶေႃႈၵႂၢမ်းၼွင်ႉႁိင်း